ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 9 ሰብተምበር ሰነት 2022 ቱ። እግል ዮም ዱሉይ ለህለ አኽባር እግል እቅረብልኩም። ክሰልፍ ፍርስ አኽባር። ሱዳን ምነ ልጁእ ጣልባም ለዐለው ዴሽ ሕፍዝ ሰላም ላቶም ተጋሩ ሰር ለገብኦ ትከበተት። 730 አግሩዝ ሶማል እት ቀበት ስስ ወርሕ ሌጠ እብ መጃዐት ሞተው። ራቤረስ አክባር ሰማ ጸንሐኩም፣ ተፋሲሉ ልተላሌ እግልኩም። ምነ ዲብ ሱዳን ልጁእ ለጠልበው አንፋር ዴሽ ሕፍዝ ሰላም አቶብያ ለዐለው ተጋሩ እስክ እላ 247 ነፈር ክም ትከበተት ሱዳን ትሪቢን ሐበረት። ሰብ ስልጠት ሽኡን ላጅኢን ናይላ እት ውላየት ገዳርፍ ዲብ መዐስከር ላጅኢን እም ጉርጉር ለህለው ክመ ሐበረው፣ 649 ጤልበት ልጁእ ዴሽ ሕፍዝ ሰላም አቶብያ ለዐለው ተጋሩ ቅድየቶም ልትበሐስ ክም ሀላ ወእስክ እላ ባካት ሰር ናዮም ከብቴ ራክባም ክም ህለው ሐበረት። ሕኩመት ሱዳን እግለ ጤልበት ልጁእ ምን ክፍለት ወርሕ ማዮ ናይ እለ ሰነት ጎነ እንዴ አንበተት፣ እግለ ጤልበት ልጁእ ተጋሩ ሸርቅ ሱዳን ውላየት አልገዳርፍ ለሀላ መዐስከር ላጅኢን እም ጉርጉር ተአገዞም ክም ዐለት ልትአመር። አስክ ዐዶም እቅባለት አብያም ለዐለው ዴሽ ሕፍዝ ሰላም አቶብያ ላቶም ተጋሩ፣ እብ ሱዳን ልጁእ ስያሲ ጣልባም ክም ዐለው፣ ውቅልት መፎድየት ላጅኢን መነዘመት ምጅልስ ቅራን እተ ሐልፈ ወርሕ አብሪል ሕብርት ዐለት። ለፍንገ ሱዳን ወጅኑብ ሱዳን ዴሽ ሕፍዝ ሰላም እንዴ ገብአ፣ እተ ለልትብእስ መናጥቅ ዕስኩር ለዐለ 4000 ዴሽ ሕፍዝ ሰላም አቶብያ፣ ሐቆለ ፍንገ አቶብያ ወሱዳን ለቀንጸት ቅድየት አልፈሸቀ ወዓመት ሖደ ኒል እኪት ለህሌት ዕላቀት ክልኢተን ድወል፣ አቶብያ ዴሻ እብ ዴሽ ሕፍዝ ሰላም ናይ ዐለም እግል ልትበደል ሐቆለ ጠልበት፣ እት ዴሽ ሕፍዝ ሰላም አቶብያ ለዐለው ተጋሩ፣ አስክ አቶብያ ኢነአቀብል ብህላም ክም ዐለው ልትአመር። ውዛረት ድፋዕ አቶብያ፣ ለአስክ አቶብያ ኢነአቀብል ለቤለው ተጋሩ አራይ ደዓያት ስያሰት ቅዋት ትግራይ ገብአው እንዴ ትቤ ሻርሐት ዐለት። ምን ወሬሕ የናይር እስክ ወሬሕ ዩልዮ ናይ እለ ሰነት 2022፣ እብ ሰፍረ ወመጃዐት 730 አግሩዝ ሶማልይን ክምሰል ሞተው ዩኒሴፍ ሐበረት። እት መራክዝ ወመራዐየት ናይለ ደውለት ለህለው አግሩዝ ሓለቶም ምን አምዕል እት አምዕል እንዴ ትሰደድ መጽእ ክም ህሌት ምን መራክዝ ወአካን መራዐየት በረ ለህለው አግሩዝ ህዬ ካፍየት ሐብሬ ሰበት ኢትረከበት ምኖም፣ እሊ ህዱግ ለሀለ ዕልብ እግል ልወስክ ክም ቀድር መነዘመት ዩኒሴፍ ሕዝርት ህሌት። እብ ሰበብ ኢረኪብ ሙነት ወሕዳን ቅዛእ አላፍ አግሩዝ ሶማል አረይ ለትፈናተ አምራድ ክም ገብኦ እንዴ አትፋቀደት ለመአሰሰት መነዘመት ምጅልስ ቅራን፣ እትሎም ለሐልፈው ሑዳም አውርሐት ሌጣ 13,000 ነፈር እብ ሐሊቦ ክም ሐመው ወለበዝሐው 87 ምን ምእት ለእብ ሕማም እንክኒፎ ጽቡጣም ለህለው ምን 5 ሰነት ወተሐት ለአማሮም አግሩዝ ክምቶም ተአመረ። ምን ሰነት 2010 እስክ ሰነት 2012፣ ርቡዕ ሚልዮን ለገብኦ ሶማልይን እብ መጃዐት ክም ሞተው፣ ወእሊ እት ቀበት እለን ለሐልፈየ 40 ሰነት ለትኬለመ ክምቱ ልትሀደግ ለሀለ ጀፋፍ፣ ሰበብ ሕዳን ሙነት ወመጃዐት እግል ልግበእ ክም ቀድር ልትቀየም። ዲብ ኢትዮጵያ፣ ኬንያ ወሶማል ዝያድ 1.7 ሚልዮን አግሩዝ እብ ኢረኪብ ቅዛእ ወሕዳን ሙነት ድምዓም ሰበት ህለው፣ ሰዳይት ክም ለአትሐዝዮም መነዘመት ዩኒሴፍ እንዴ ተሐብር ጸንሐት ተ። እትለን ሰለስ ደውለት ዲብ አወላይ ርቡዕ ናይ እለ ሰነት 2022 ትትርኤ ለህሌት ምሽክለት እንሳንየት ምስል ናይ ሰነት 2021 ዶል ትትመጣወር፣ ብዙሕ ዛይደት ክም ህሌት እንዴ አሸረት ለመነዘመት፣ እግላ እብ ኢረኪብ ቅዛእ ወሕዳን ሙናት ልትጀረሶ ለህለው አግሩዝ ለትገብእ ሰዳይት፣ እትሎም ከም ሸህር እብ ዝያድ 30 ምን ምእት ዛይደት ክም ህሌት ትቀየም። ዓመተን፣ ዲብ መንጠቀት ቀር አፍሪቅያ እትለን ሐምስ ሰነት ካፍየት ዝላም እግል ተህሌ ክም ኢኮንመ ልትጌመም። ምስል ወራር ሩስያ እት ረአስ ኡክራንያ እንዴ ትሰደድ መጽእ ለህሌት መናበረት እት ዐለም፣ ምስል ቀሎት በዳይዕ ወኢረኪብ እክል ዲብ ቀር አፍሪቅያ ትትርኤ ለህሌት መጃዐት ዝያድ ለገብአ ልግባእ እግል ትትኬለም ክም ቀድር፣ መነዘመት አሰሐ ለዐለምየ እንዴ አሸረት፣ አስክ እላ ዲብ ድወል እለ መንጠቀት፣ አቶብያ፣ ጅቡቲ፣ ኬንያ፣ ሱዳን፣ ጅኑብ ሱዳን፣ ሶማል ወኡጋንዳ ሌጠ፣ ዝያድ 80 ሚልዮን ነሰመት ብቆት ሻበቶም ክም ህሌት ትትሸራሕ። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና፣ ዮም ክልኦት መዙን እንዴ ጸበጥና ማጽአምኩም ሌና። ሰልፍ፣ ንዳል መቀደስ መስለሐቱ ለበደላ ተናዚም ባሊት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕና፣ እብ ሰበብላ ምን ሐዲስ ቃንጽ ለሀላ ሐርብ አድሕድ አቶብያ ለከስስ፣ መሐልል ሲያሲ እስታዝ ዐሊ ህንዲ ለቀደመዩ ተሕሊል። ክታባትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ንዳል መቀደሰት መስለሐቱ ለበደላ ተናዚም ባሊ። ለበዝሐው ስዋር ምነ ኖሶም ለከዐው ደም በሪእ እግል ልግበኦ ለልትነፍዑ እቡ እሙር በሰር ሀለ እሎም። እሊ ህዬ ሰውረት ውላደት በሌዕ ልትበሀል። እለ ክልመት እለ ሐዘን ወትዒስ ለትሸርሕ እንዴ ኢትገብእ፣ ሰውረት ለሰበበተ ከሳረት አርወሐት ምስምሰ እግል ትግበእ ሰበት ተሐዛቱ። እሊ ዓረሮት ወአትጋረሞት ሰውረት ህዬ እተ ትኬለመ ረሽመቱ ክምሰል በጽሐ፣ ላመ አረይ ጋብአም እንዴ ተርፎ፣ እሊ ምን ገበዩ ለሻክፈ አስሉብ እብ ኩሉ ልቦም ልትከቦቱ። ክምስለ ለአፈኖም አንፋር እንዴ ልትዓወኖ ወዲብ ፈነ ነፍሶም ልትፈረሮ። ፈነ እት ረአስ ፈነ እተ ልተላሌ እቱ ወቅት፣ ብዝሓም አብርያእ መዋጥኒን ሐቆለ ፈነው፣ ሞት ናይ እሎም ፋንያም ለህለው መዋጥኒን አስባብ እንዴ ትከለቀ እለ፣ አተላለዮት ሰውረት እግል ልትአከድ ለልብል ምስምሰ ቀርብ። እሊ ምን ገበዩ ለሸክፈ ተፍኪር ሰውረት እግል ተአተላሌ ገብአት ምን ገብእ፣ ውላደ ምን ኢትበሌ ብዕድ ከያር አለበ ልትበሀል። እሊ ሰብ እብሊ ህዬ ለሰውረት ሰልፍ እግል አህዳፍ መቀደስ እንዴ ተአስተብዴመ ክም ምስምሰ ቀርብ። ሰውረት እንዴ ትብል ዐለት፣ እት ዐመልየት ናይ ሄራር ኦሮት አሳስያይ ላቱ ፍንቱይ ጠባዬዕ ተርኤ። ለትበገሰት እሉ አህዳፍ መቀደስ እንዴ አዝመት ምኑ፣ እግል አህዳፍ ረሓ ወነፍሳ ለቀድረት ሀውየት ክም በ ትቀርብ። ምን ሀለዮተ ለለዐቤ አህዳፍ እግሉ እግል ትክደም ብግስት እት እንተ፣ እሊ ሀደፍ እሊ ኩሉ ረእሱ እንዴ አዝመት ምኑ፣ ሀለዮተ እግል ተአክድ ለትወድዩ ክድመት ለትወቀለ ወናይ ደንጎበ ሀደፍ ናይለ ንዳል ገብእ። ሐቴ ዶል ሰውረት እት ክልኤ ለትፈናተያ ሀይአት ክምሰል ትከፈለት፣ ረሓ ምነ እግል ትክደሙ ለትበገሰት አህዳፍ መቀደስ እንዴ ፈንቴት፣ እግል ትርአየ ዶል ተነብት፣ ወናይ ረሓ ፍንቲት ሀውየት ክምሰል በ ሐቆለ ጠወረት፣ ለዎሮት እግል ሀለዮታ ሰበብ ለገብእ ሀደፍ፣ እት ሀውየታ ዶል ተሓፍዝ ሌጣ ቱ። ሐቆ እለ ግድም፣ አድማይ ውላድ ሚን አደም ክም ውሒዝ ምንመ ልውሕዝ ኢልትረአያኒ። እሊ መዋዲት እሊ ህዬ፣ አስክ ለአምዕል ለአጃለተ ምንመ ተአተላልዩ። ሀዳፋ፣ እት ረአስለ ሰልፍ ገለድ እንዴ አቴት ለትበገሰት እሉ አህዳፍ መቀደስ ዝያድ እግል ልትርኤ ወህለዮታ እግል ተአክድ ሌጣ ቱ። ሀለዮት ሰውረት እግል ልትአከድ ለልብል መፍሁም እት ኩሉ እንዴ ሰብቀ፣ እት ለትወቀለት ረሽመቱ ክምሰል በጽሐ፣ ወጠን ታመት ሰውረት እግል ትክደም ትትጀበር። እትሊ ወቅት እሊ ህዬ ሰውረት ሐቴ ናይ ዒንቦ ዝላምቦ መርሐለት ክልስት ህሌት በህለት ቱ። እሊ ህዬ ሰልፍ ሰውረት ትትበገስ እት ህሌት፣ ሀደፍ ወጠን እግል ትክደም ቱ። ሐረ ላኪን፣ ወጠን ሰውረት እግል ትክደም ትትሐሬ። ሀደፍ መቀደስ ወዲበ ሰውረት ለትሓበረው ሰብ መሳሌሕ ኩሎም ምስል እብ ሕበር እብ ሰኔት እግል ልንበሮ ኢቀድሮ። እግልሚ፣ ሰውረት እግል አህዳፍ መቀደስ ሐቆ ትትአሰስ፣ ሰብ መሳሌሕ ሀውየቶም እተ እንዴ ሓፈዘው እግል መስለሐቶም ከድሞ። ሰውረት ኤረትርያመ እሉ ኩሉ እት ለዐል ለትሸርሐ አግቡይ እቡ ሐልፈት ተ። እለ አዜ ኤረትርያ ክሪት እተ ለህሌት መርሐለት ሐሳሲት ግረ እንዴ አቅበልነ ምን እንርእያ፣ ምን ሐቴ ሐቂቀት ለትበገሰት ክምተ እግል ንፍሀም እንቀድር። ህተ ህዬ፣ ሸዕብየት ዕምረ እግል ተአትራይም ስዱ ለሐልፈ መግሀፍ አርኤት። እሊ ህዬ፣ ሀለዮታ ሰበብ ምንመ ይዐለ እሉ፣ ለትደፈዐ ወልትደፈዕ ምን ነፍስከ ዳፍዖት ለልብል እት መብደእ ደማን ለተአሰሰ ቱ። ዲብ ደንጎባ፣ እግል ልትበጸሕ ለዐለት እሉ ሀደፍ ተሕሪር እንሳን ወእርድ ኤረትርያ ምን ገብእ፣ ሐቆ ሕርየት፣ ሰውረት ምስል ኩሉ ኢጃብያተ ወስልብያተ እግል ተአክትም ዐለት እለ። እሊ ህዬ፣ ሸዕብየት እንዴ ሐቀት፣ ምስል ምጅተመዕ ኤረትርያ እግል ተሓበር ዐለት እለ በህለት ቱ። በደል እሊ ኩሉ ሕሉል እሊ፣ ሀወየት ሸዕብየት እግል ትትዐቀብ ወትትሐፈዝ፣ ናይ ደንጎበ ሀደፍ፣ እለ ለህሌነ እተ ትልህየ ሲያሰት እተ እግል ንብጸሕ ቀደርነ። እም አማንመ ሸዕብየት ለትደፈዐ ወልትደፈዕ ሀለዮተ እግል ተአክድ ሐሬት። ለሀለዮተ ህዬ እብ ዐውል ሕርየት ቱ ለልትአከድ። ሸዕብየት ህዬ ሀውየተ እግል ተአክድ እብ ሕርየት ወጠን እግል ትተልሄ ሐሬት። እሊ ሀውየትከ ዲበ እግል ተሓፍዝ ገብእ ለሀለ ጅህድ፣ እት ለትወቀለ ረሽመቱ ባጽሕ ሀለ። ዮም ሸዕብየት ሀለዮተ እግል ተአክድ እት ቀርቀረት እንዴ እንታመ ትትጻገም ህሌት። እት ደንጎበ እግል ተአንተሕር ክምሰልቱ ለልአሸክክ ኢኮን። ተጠውር ሸዕብየት እት ሽብህ መአሰሳት ደያናት ለትበደለ መስል። እሊ ህዬ፣ ዕምረ እተ ለኢተሐደደ ወቅት እግል ተአትራይም ሰበት ቀድረት መትደቃበ ለሸርሕ ቱ። ክመ ደያናት እግል አላፍ ስኒን እግል ለአተላልያ ወቴልየት እግል ልርከበ ለቀድረየ እቡ ሰበብ፣ ሙእምኒን ሐቆ ሞት ለህሌት ሐያት እበ ሰበት ለአምኖ ቱ። ሐቆ ሞት ለህሌት ሐያት እግለ ሰበት ልትከደም፣ ደያናት እግል አላፍ ስኒን ለልተብዕወን ሙእምኒን ረክበያም። መነዘማት ሲያሳት ላኪን፣ አስክ ዮም አልቅያመ ለልብል ቅድረት ወአህዳፍ ሰበት አለበን፣ ሰበክት ኢኮን። ላኪን፣ እግል ንትሀመል አለብና። እግልሚ፣ እብለ ገብአ ልግበእ ንዛም ዲክታቶር ለልትርኤ ምስትሒላት፣ አንዝመት ዲክታቶርየት ዋዴሕ እግል ልሽርሕዎ ለኢቀድሮ አህዳፍ በህለት፣ እት ዐለም አስክ አዜ እግል ልትበጸሕ ለኢቀድረ አህዳፍ እግል ነሐቅቅ ለልብል ጀርቤታት ምኑ ለትበገሳ ቱ። እብለ ነዘርየት እለ እግል ዲመ መቅቡል ዲብ እንቱ እግል ልንበር ለቀድር፣ እብ ጀነት እድንየ ለልትአመር ንዛም ሽዩዒ እግል ልውደዩ ለቀድር ጠበቃት ለአለቡ ምጅተመዓት እት ድወል ሽዩዕየት ምን ኢገብእ፣ ኩለን እለን ድወል እግል ዐስሮታት ስኒን ለሓለፈያህ ጅርበት አስባቡ ኢገብአት። እትሊ መጃል እሊ ሸዕብየት በዐል በክት ኢኮን። እግልሚ ምን እምብል፣ ለሰልፍ በገሰት እሉ ሀደፍ ሕርየት ኤረትርያ ዐለ። ሕርየት ኤረትርያ መጸት። እሊ ሀደፍ እሊ ህዬ፣ ዲመ አልዳይም እግል ትሽቄ እቱ ለትቀድር ኢኮን። ሰበት እላ ተህለዮ ሸዕብየት ሐቆ ሕርየት ኤረትርያ ለአክተመ። ሸዕብየት እት ሀውየታ እግል ተሓፍዝ ወአህዳፋ እግል ተሐቅቅ ላዝም ብዕድ አስባብ እግል ትክለቅ ዐለት እለ። እሊ ህዬ፣ ኩሉ ምጅተማዕ ኤረትርያ ምን ሐዲስ እንዴ ነዘመ ወተዐስከረ፣ ሐዳስ ወዲብ እርድ ህሌት ሓለት እግል ትክለቅ በገሰት። መብዝሖም ውላድ ሚን አደም ሀውየቶም በደል ለሐድጎ እንትሓር ፈድሎም። እግልሚ፣ ሕድገት ሀውየት ክም ቀቲል ነፍስ ሰበት ለሐሱበ። ሰበት እላቱ ውላድ ሚን አደም ለልትፈረጎ እበ ሀውየቶም፣ ዲን፣ ህግየ፣ ወጠንየት ወብዕድ እግል ልሕደጎ ዶል ልትጠለብ ምኖም፣ እብ ኩለ ሒለቶም ለለዓርዶ። እስክ አከር አርወሐቶም ትፈግር ልትሓረቦ። ሽርዑናም ሰብ አህዳፍ ወመአይደት ሸዕብየትመ፣ ሀውየቶም በደል ለሐድጎ እንትሓር ሓርያም ህለው። ዝያድ ኩሉ እት ንዳል ኤረትርያ ለትርኤት ሐቂቀት ምን ተህሌ፣ ለዎሮ ዝያድ ለካልኣይ እንዴ ዜዳ ወሔሳ፣ ሀለዮቱ እግል ለአክድ እብ ጀፈት ወሸዕብየት ለገብአ ጅህድ ወአከይ አፍዓል ቱ። እሊ መዋዲት እሊ እብ መቃብል ሀውየት ልትርኤ እት ህለ፣ ለትዳፈዐ ወለትዳፈዕ እበ ኢከስስ፣ እት ሀውያትከ እግል ተሓፍዝ ለልብል ተቅይም ልትሀየቡ። እብ ተእኪደት፣ ምነ እግል ሕርየት ኤረትርያ ለገብአ ሀዳፍ መቀደስ፣ ጀበት ወሸዕብየት እት ዕቅበት ወሕፍዘት ሀውየተን ለትዳፈዕ ዐውል ዘይድ። እት ደንጎበ ጀብሀት ለባልየት ወለናይ ተሐዝብ ሀውየተ በደል ጠልቅ እንትሓር ሐሬት። ሸዕብየትመ እብ ጀሀተ፣ ለእንሳንየት ለአለበ ወእብ ጀራይም ለትትፈረግ ሀውየተ እግል ትሕደግ ሰበት ኢቀድረት፣ እስጋደ ሐብል ሽንቆ እንዴ አስረት ተአንተሕር ህሌት። ለአማን እላተ፣ ክልኢቶም ተናዚም ሀውየቶም እብ ህውየት ሸዐብ ኤረትርያ እንዴ በደለወ፣ ምን እንትሓር ደሐናም ምን ገብኦ ሰኒ ዐለ። አኪድ፣ ሰውረት 61 እንዴ ትትበገስ፣ እግል አህዳፍ መቀደስ ብግስት ተ። እት ገበያ ላኪን፣ ብዝሓም ሰብ መሳልሕ ሰበት ተሓበረው እተ፣ ለእግሉ ትበገሰት አህዳፍ መቀደስ እንዴ ኢተሐቅቁ፣ ምን ገበያ ሻክፈት። ከሚ ምን ትረከባቱ ዮመቴ፣ ሐቆ 61 ሰነት ለገብአ ልግበእ ተቅዪር እንዴ ኢንወዴ፣ ሰውረት 61 አተላሌ ልትበህል ለሀላ። ሓይሳም መተንስየትነ፣ ንዳል መቀደስ መስለሐቱ ለበደላ ተናዚም ባሊት ሐንቴ ለትብለ ርኢስ ለዳሌት ዘአሰዮርታ ለሰመ ጸንሐኩም ወዲብላ ታመት ህሌት። ثرنا من أجل مصلحة الملايين، ثرنا من أجل مصلحة الملايين، ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ظلم واقع فينا. وأعلنا، أعلنا، وأعلنا ثورة في 61. أعلنا، أعلنا، أعلنا ثورة في 61. نحن المشانق قطعناها، نحن المشانق قطعناها، نحن السجون قد دخلناها، نحن السجون قد دخلناها. مصلحة الملايين. ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ظلم واقع فينا. وأعلنا، أعلنا، وأعلنا ثورة في الواحد والستين. أعلنا، أعلنا، أعلنا ثورة في الواحد والستين. قال العامل أمة قد دمت طويلا، قد دمت طويلا. قال العامل أمة قد دمت طويلا، قد دمت طويلا. قال الفلاح أمة قد دمت أسيرا، قد دمت أسيرا. قال الراعي أبدا قد عشت ذليلا، قد عشت ذليلا. قالوا هيا، هيا، هيا نبحث عن فجر جديد. ثرنا من أجل مصلحة الملايين، ثرنا من أجل مصلحة الملايين، ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ظلم واقع فينا. وأعلنا، أعلنا، أعلنا ثورة في الواحد والستين. أعلنا، أعلنا، أعلنا ثورة في الواحد والستين. شعبي الذي ثار لا تزال بالأعداء. شعبي الذي ثار لا تزال بالأعداء. شعبي الذي ثار في الواحد والستين. شعبي الذي ثار في الواحد والستين. لا، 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 لا على الأرض انتصار المبين. قولوا لا، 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 لا على الأرض انتصار المبين. ثرنا من أجل مصلحة الملايين. ثرنا من أجل مصلحة الملايين. ثرنا من أجل كل الكادحين. ثرنا من أجل كل الكادحين. ورفضنا كل ظلم واقع فينا. ورفضنا كل ظلم واقع فينا. وأعلنا، أعلنا، أعلنا ثورة في الواحد والستين. أعلنا، أعلنا، أعلنا ثورة في الواحد والستين. قال العامل أمة قد دمت طويلا، قد دمت طويلا. قال العامل أمة قد دمت طويلا، قد دمت طويلا. قال الفلاح أمة قد دمت أسيرا، قد دمت أسيرا. قال الراعي أبدا قد عشت ذليلا، قد عشت ذليلا. قالوا هيا، هيا، هيا نبحث عن فجر جديد. ثرنا من أجل مصلحة الملايين. الله المبين. ثرنا من أجل مصلحة الملايين. ثرنا من أجل مصلحة الملايين. ثرنا من أجل كل الكادحين. ثرنا من أجل كل الكادحين. ورفضنا كل ظلم واقع فينا. ورفضنا كل ظلم واقع فينا. وعلى الله، وعلى الله، وعلى الله. ثورة الواحد وعلى الله، وعلى الله، وعلى الله. ثورة الواحد ኬረን ሰእዮብ። አሎ፣ ሰላም ዐለይኩም፣ መርሐባ። ሰኒ እብለ እስትዳፈት አሰለት ለለአኩም እግልዬ፣ ሹክረን እግል በለኩም ፈቴ ወመረት ሐቆሃ እግለ ለአሰለት እግል ጃውብ፣ ወለ ተሕሊል ምሴኩም እግል እሻርኩ። ለአወል ሱኣል እግል ነአንብት፣ ሀል እሊ ለሐርብ እለ እግል ተአንብት ምን ሐዲስ፣ ያኒ፣ ሐቆ ለባትረት ዐለት፣ ከፎ ትርእዩ ለልብል ሱኣል፣ ሀል፣ ያኒ፣ ለገብእ ለዐላቱ፣ ያኒ፣ ምኑ፣ ክልኤቲሆም ለክልኤ ዐድ፣ ለክልኤ ጠረፍ እለ ለሐርብ እለ እግል ለአብጥሮ ቀድረው ዐለው፣ አው ግሚቱ ምን ሐዲስ ለሐርብ እለ ለአንበተት ለልብል ሱኣል ዲቡ መጼነ ምን ገብእ ቱ፣ ለመዕረከት አስክ አዜ ለሙሽክለት ለሐርብ ለአንበተት ሰበት ሐል ኢገብአ እግለ ዐላኒ። ዲብ እሊታት ሓላት እሊ፣ ወቅፍ እጥላቅ ናር ለልብሎ አዳም፣ ያኒ፣ ሐርብ አብጠረ ምን ገብእ፣ ናል ሸይ ለመአቀት ቱ ኢኮን፣ ለገብእ ድዳም፣ አስክ ለሕሉል ኢትረከበትኒ፣ ለሐርብ ምን ሐዲስ እግል ተአንብት፣ እሊ ሸይ ጠቢዒ ቱ፣ ዲብ አይ መካን ለሐሰል ቱ። ዲብ ድወል ብዕድ፣ እሊ ይምክን ሐንቲ ወቅፍ እጥላቅ ናር ቱ ለሐስለ፣ ወለክልኤቶም ለአብጠረው ዲቡ ሐርብ፣ ዲብ ብዕድ ዐዶታት ብዙሕ ጀረ፣ አክተር ምን 20 መረትመ ለጀረ ዲብ ዐዶታት ሀለ። ሰበት እሊ ጠቢዒ ቱ። ለአስባቡ ተ አዳም ለናቅሻ ሕሉል እግል ልብጸሕ። አዳም ለምሽክለት ፍንጌ እሎም ክልኤ ጠረፍ ፍንጌ ትግራይ ወፍንጌ ሕኩመት ኢትዮጵያ ወአቢይ አሕመድ ኢሐለናኒ ለመሻክል። ሰበት እሊ እግል ለአንብት ጠቢዒ ዐለ። ዲብ እሊ ብዙሕ ተፋሲል አቴ። መን ቱ ለአንበተዮ ግመ አንበተ እሊ ዲብለ ካልኣይ ሱኣል ንገይሹ። ሰበት እሊ ህቱ ለሐርብ ለወቅፍ እጥላቅ ናር እግል ልብጠር ዲብለ ሓለ ለኢትዮጵየ እለ ሀሌት እለ ሓለት ሐርብ እለ ለተፋሲል ለልአቴ ህቱቱ ዲቡ ነቀብል። አዜ፣ ለትግራይ ለልብሉ ዐለው ህግያ፣ ወኢትዮጵያ ለልብሉ ዐለው፣ ወሕኩመት ኢትዮጵያ ለትብሉ ዐለት ህግያ ክላፋት ጀውሀርየ ብዲቡ። ያኒ ዲብለ ለክላፋት፣ ክላፋት በሲጠ ኢኮን፣ ያኒ ክላፋት ዐሚቀ ተ። ፍንጌ ክልኤቲሆም ለዐለ ዲብ እሊ መሽክለት እሊ። ለአጥራፍ ለአተ ፍንጌለ ለሐርብ እለ ለመጽአ፣ ፍንጌሆም ዲብ እለ ሐርብ ለሓርብ ለዐለ፣ ኩሉ እብ መስለሐቱ መጽአ። አዜ ፋኖ፣ ኢትዮጵየ ፋኖ ወቀት ለሐርብ አተው፣ ለሀደፎም ነፍሰ ሀደፍ ሕኩመት አቢይ አሕመድ ይዐላኒ። ኢሰያስ ሕኩመት ኤርትርያ ወቀት ለአቴት ዲብ እለ ሐርብ በርዱ ለሀደፋመ ነፍሰ ሕኩመት ሀደፍ ኤርትርያ ዐላኒ። ለአህዳፍ ለሐቀቀዋ ወለአህዳፍ ልብጽሕወ ለሐዙ ዐለው ሰበት ተክተልፍ። ኩል ኦሮ፣ ናሉ ምሽክለት ዐለት እግሉ። ፈሰበት እሊ ኩል ኦሮ ሰበት ናሉ ምሽክለት ዐለት እግሉ ዲብ እለ ለሐርብ ለአታባ ለአህዳፉ እግል ለሐቅቅ ሰበት ኢቀድራኒ ለወድዕ ለሓስል ለዐለ ወድዕ ሙአቀት ዐለ። ሰበት እሊ ቱ ህቱ ለሐርብ ለአንበተት። አዜ ዲብለ ለሱኣል ለካልኣይ ናል አሕመድ፣ ነቢ አሕመድ ገሚቱ ለሐርብ ዲበ ለአተ ለልብል ዲብ ነፍሰ ለእጃበት ናለ አወላይት ንርእዩ። ከፎቱ፣ ሀል ለአቢ አሕመድ ለሀለ እግሉ አዜ ለመልኩ ዲብ እዴሁ ሚ ቱ? አሱክ አየ እግል ልብጸሕ ቀድር፣ መሰል ሕክም፣ ምስል እሊ ሕሉል ለቀድሞ ለሀለ እግል ትግራይ። ለጠቢዒ አዘቶም ትግራይ ለልብሎ ለሀለው፣ ወዛቱ ለኦሮብይን ወለአምሪካን ለዋፈቀው ዲቦም ዲቡ፣ እኑ ሰለስ መጣልብ ተ። ዲብለ ሰለስ መጣልብ፣ ሕኩመት አብይ አሕመድ እግል ትትሃጌ ኢቀድረትኒ። ለተሕሊላት ወለአስባብ ትከረዕ ዐለ አዳም፣ ለሰለስ መጣልብ እሊ፣ መጣልብ መሽሩዕ ኢኮኒኒ አው ኢገቢኒ አው ትግራይ እለ መጣልብ እግል ልጥለቡ የለቦምኒ ለልብል ሱኣል እግል ተቅርበ በተቀድረ። ለሰለስ መጣልብ ሚተን? አወለን፣ እሊ ገርብ ትግራይ ፋኑ ጻብጣሙ ለሀለው ልትጀህ መናጥቅ ወልቃይት ዲብ ሱዳን እሊ ዲብ ሕኩመት እቅሊም ትግራይ፣ ሕኩመት እቅሊም ትግራይ ዲብ እግል ለአቅብል። አዜ ለሕኩመት ኢትዮጵያ እለ ሐርብ እለ ካርጠት ናይ አቃሊም ከምሰል በዲር ንብለሳቱ እንደ ቤለት ከምሰል ሀደፍ ኢከሬቶኒ። ሰበት እሊ ለዋቀ ለትአምን እቡ ለህሌት ወለድስቱር ህተ ለትበኔቱ ለህሌት አዜ ወለበርለማን አዜ ለሐዲስ ለመሸ ለሀላ ማሺ ዐላ ነፍስ ለንዛም በዲር ለአያም ትግራይ ዐለው ለወደው ወለነፍስ ለሕኩመት ለንዛም ለከረፈ። በዲር ለንዛም እሊ ኩለ ለአቃሊም ከምሰል ህሌት ለአዕተርፍ እበ። እብለ ወድዕየተ እብለ ሕቁቀ ለአዕተርፍ። አዜ ምን እለ ለንሰሕቡ እግል ንበል፣ መዕናቱ፣ እቅሊም ትግራይ ጣልብ እቡ ለህየ እኑ፣ እሕነ ከምሰሌነ፣ ከምሰል አይ እቅሊም ዲብ ኢትዮጵያ ለሕዱድነ ነሐዜ ሌነ። ሐድ ብዕድ ሓጅ ንትፋሀም። ለወድዕ ጠቢዒ ቱ። ካልአን ለወድዕ ጠቢዒ አይደን ለጣልቦ በህሎ፣ ለሙሳዓዳት፣ ለሕዱድ እግል ልሰታሕ ሙሳዓዳት እግል ሊዴ። ወእኑ፣ ከምሰሌሆም፣ ከምሰል አይ እቅሊም ለገብእ፣ ለብልዕ እግል ሊእተ እግሉ ለሸዐብ። ሳልሳይ ለከደማት። አዜ እሊ ኩሉ ሰለስ መጣልብ አይ እቅሊም ዲብ ኢትዮጵያ እሊ ለሰለስ መጣልብ ሀለ እግሉ። ሐር ለክላፋቱ ከፎ ገብእ ወከፎ ነሐልሉ ወከፎቱ ከፎ ልጃወዙ ለአዳም ለልብል ለክጣባቱ ከፎ ሰሕሖ ለልብል ዲቡ ንትሃጌ። ላኪን ለዋድሕ ለሀለ እኑ ሕኩመት አብይ አሕመድ እሊ መጣልብ እሊ እግል ተሐቅቆ ቃድረት ይሀሌትኒ። ለሑለፋአ መዕረከት ለአተው ምስላ ሩእየት ብዕድ ህሌት እግሎም። አዜ ዲብ እሊ ሕኩመት ኢትዮጵያ ርኤናሃ ምን ገብእ ሎም ዕሳም አምሐራ አው ፋኖ ለልትበሀሉ፣ ምስል ሕኩመት ኢትዮጵያ ለዐለ እግሎም ተንሲቅ ምስል ለሓረቡ እቡ ለዐለው እሊ አዜ ሀላኒ። ለአኑ ኩለ ምን ኢትዮጵያ ለመጽአ አክባር አወለን ሙጣለበት ለእሊ በዜ ወላ እኑ ለፋኖ አስለሐቶም ለክረብ ለልብል ከዘ መረ ጣለቦም። አኺረን ዲብለ እስቡዕ እሊ ፋት ለሐስላ መዲነት ሶቀጣ ወመዲነት ወለሙዱን ካልኣይ ቀዋኒን ለፍገረው ወሐዝረ ጠዋሪ፣ ሐዝረ ተጀውል ለገአው ቀዋኒን ለፍገረው ምን ድምን አልቀዋኒን ምን እብል አይ ነፈር ተስሪሕ ሌለቡኒ ስላሕ ዴል መስሙሕ እግሉ ኢኮኒን እግል ልጽበጥ። ካልኣይተ ለእጅትማዓት ወለተጀሙዓት ምን ኬለ ሕኩመት ለትወድዩ ከምሰል መስሙሕ ኢኮኒን እብል። ፈሊ ሙባሸረተን እግል ፋኖ ለመስል ሐረካት ግሉቱ ግሉ እንደ ገአ፣ ወለ ርሳለት ግሉ እንደ ገአ፣ ግሉ ለለአከድ ርሳለት ተ። ثانيا፣ ፋኖ ብትጀህ አርበዕ ሀለው። ፋኖ ናል ወሎ አለ፣ ፋኖ ናል ጎጃም አለ፣ ፋኖ ናል ጎንደር ሀለ፣ ፋኖ ናል ሸዋ አለ። እሎም ፋኖ፣ እሎም መናጥቅ እሊ ፋኖ እሊ እግል ልትወሐዱ አበ ቀድሮ። ምን ሰአለውመ ግሚ ትትወሐዱ ንቀት ለቤለዎም፣ እሕነ ቤለዎም ለሕኩመት ኢትዮጵያ፣ ሕኩመት አብይ አሕመድ እግል ንትወሐድ ይሐዙናኒ፣ ተሐዜናኒ። እብ ሰበት እሊ፣ እብሊ አርበዕ እትጃሃት እንደ ንሓርብ ሌነ ልቡ። ታልተን በርዱ ለሕኩመት እሊ ፋኖ እሊ ዲብ ኢትዮጵያ እግል ልትደረብ፣ ዲብ ዳክል እንደ አተው እግል ልትደረቡ መዋፈቀት ይሀበትኒ። እብ ተንዚቅ ምስል ሕኩመት ይሐስላኒ። ለኑቅጠት ለምህመት እዘር ሀሌት እንሰር ለክ ለሑለፋእ ሕኩመት ኤርትርያ፣ ሕኩመት ኢትዮጵያ ለሐልፍ ናሎም ዲብለ ሐርብ ለዐለ፣ አብለ ለደረጀት ተንሲቅ ለዐለዩ ይዐላኒ። በድሪ ወቀትለ ለሐርብ አንበተት ወቀትለ ዳም ጣለበ ቤለዮም እንቱም እሊ ገብእ ለሀለ ጀራይም ለሐስላ። ትግራይ ለቤለው ሕነ ጀራይም ሐስለ ዲብነ እንዴ ቤለው ለጠርዑ እቡ ለዐለው። ወቀትለ ለአስባቡ ጠረሐት ግሚቱ። ቅያደት ግለ ለተሓሉፍ እንደ ወዴከ፣ ከምስል ዲብ የመን፣ ዲብ ስዑድየ ዲብ የመን ለዋዴቱ ለህሌት፣ ብሸክል መሽሩዕ ወብሸክል ሙአሰሲ ወብሸክል አዳም ቃኑን ለመሼ ቡ፣ ዓለም ኩሉ ቃኑን ለመሼ ቡ፣ ሕልፍ እንደ ወዴካ ሐርብ ተአቲ ትዕበ ምን ሐቃቱ ከሕኩመ መርከዝየ። ኢዛ ካን መሰለን እቅሊም ትግራይ ተመሩድ ወዳ፣ ወለ ቅወት ኻርጅየ እግል ተስተዒን ቃኑን መሽሩዕየን ሐቃቱ። ላኪን ዲብለ ለቃኑን ለተስተዒን እቡ ላዝም አሽያእ ሀለ ሽሩጥ ግልጉት ተስተውፌ በ። ለሽሩጥ ሚቱ እለ ህተ ተትወለዮ ለሐርብ ለሳዕደ ሙሳዐደት ሀይብ ደአም መስኡልየት ለሐርብ ኢልትሐመልኒ። እንትሃካት ሕቁቅ እንሳን ለሕሰል፣ ያኒ ለሐት ለልሕሰል፣ ለቅወት ለትመጽእ ለትሳዕድ ሰዋን ኤረትርያ ገአት ከለግ ገአት መስኡልየት ኢኮኒን ቃኑንየን። ላኪን እሊ ወድዕ ጠቢዒ ሰበት ይዐላ፣ ተሓሉፍ ሰበት ኢገአቱ፣ እብ ቃኑን ለገብእ ገበይ፣ እብ ተፋሁማት ለገብእ ሰበት ኢበጽሐዎኒ፣ አዜ ዲብለ መርሐል ንርእዮ ለህና፣ እኑ እለም ሰለስ እሎም፣ በዲር ጠብዓን ሶማል ዐለት፣ ሶማል ፈግረ ምን ለመውዱዕ። ሕኩመት ኢትዮጵያ፣ ሕኩመት ኤረትርያ፣ ወሊ ፋኑ አዜ፣ ከምሰል ሚሊሽያ እንደ ገአው ዲብለ ሐርብ ለሀይ መረት ለሻረከው፣ አዜ እሊ ሕልፍ እሊ ይሀላኒ። ኩል ኦሮ በኑ አዜ ኢትዮጵያ በነት ትሸቄ ህሌት ሕኩመት አብይ አሕመድ ወፋኑ ሕኩመት ኤረትርያ ምስል ትሸቄ ህሌት ተዘባ ለንርእዮ ለህሌነ። ሰበት እሊ አልቀራር አስያሲ ሐርብ እግል ልምነዕ ለቀድር ሀል ዐለ ይዐላኒ እሊ ለሱኣል። አብይ አሕመድ እብለ ንርእዮ ለህሌነ ቀራር ስያሲ ካምል ዲበ እዴሁ ክምሰል ይሀላኒ ቱ ለመስል። ወጁዝእየት ምለ ለስራዕ ነፍሱ ህቱ ምስል ሕኩመት ትግራይ ለወደዩ ከስበ ልወቅት ሐዘ ዐለ ደአም፣ ያኒ ሙባሸረተን ሻፍከታ እሊ እንደ ከራ፣ ገበይ እንደ ከራ፣ እሊ ኩሉ አው ቀዋኒን እንደ ከራ ወእጅራአት እንደ ወደ ለሐርብ ለአተበጥር። አዜ እብሊ ሕኩመት ኢትዮጵያ እሊ መውዱዕ ድምነ መውዱዕ ሰደን ነህደር ኢነሆ ምን ገብእ፣ ለሙሽክለት ናል ኢትዮጵያ አዜ ሓልየን እኑ ለክላፍ ምስል ትግራይ ኢትዮጵያ ዲብ መርሐለት ሐዲስ አተየ። ለመርሐለት ሐዳስ እለ ሚ ቱ? አምሐራ ወትግርኛ፣ ትግራይ ምስል እግል ልሽቀው ከደውለት በዲር ምን ፈሽሉመ፣ ላኪን አብለ ደውለት እንደ ገአው ልትሓረቡ ዐለው። አዜ ካርጅ ለደውለት ገአ ለሐርብ ናሎም። ሰበት እሊ፣ አብይ አሕመድ ህቱ እንደ ከጠጠዮ በጽሐዮቱ፣ ወለ ህቱ ለይሐዘዮኒ፣ ላኪን አዜ እግል ልትዓመል ምስሉ ለቡ ሐቂቀት ህሌት። ወተኑ ሐዳስ ደውለት ኢትዮጵያ ሐዲስ መርሐለት ተአቴ ህሌት። እሎም ክልኤ ናል አቢሲንየ ለልትበሀሉ ኢትዮጵያ ታሪክየን ኢትዮጵያ ለበነው ፍንጌሆም ፍንጌ ተመን ጎንደር ዲብ አክሱም ወሐርመ ዲብ ሸወ ለልትበሀል ሲያሰት ለትረሰመት ናይ ኢትዮጵያ ምን ሸወ ለእንጠለቀት ሲያሰት እሎም ክልኤ ለለመሽወር ዐለው። እዘ እሎም ክልኤ ዲብ ሕዶም መሻክል አተወሎ። ሰበት እሊ አይ ቀራር ሲያሲ፣ ለቀራር ሲያሲ አዘ ለነስኡ ለኡሱስ ናሉ ለዐለት ለቤት ለልትገብእ፣ ለቤት ኖሱ ፈርስ ሀለ። ሰበት እሊ መሽሩዕ ሰደን ናህደ ኢኮን አው መሻሪዕ ብዕድ ዲብ አህምየት ይአቴኒ። ለአኑ ለከያን ነፍሱ ለቤት ለበነ ዲብ ሙሽክለት አቲለ። ሰበት እለ ለሙሽክለቱ እግል ትሕለል እንደ ቤከ ብዕድ ሓጀት ትቀድም ትትወለብ። አዜ ዲብለ ሱኣል ናል አዲስ አበባ ናል ቅወት፣ ዲብ ዳክል ኢትዮጵያ፣ ዳክል አዲስ አበባ ሀል ቅወት ሀሌት እለ ሐርብ ለትአይድ ለትሐዜ ለልብል ሱኣል ዲቡ መጽኤነ ምን ገብእ፣ ለአምሐረ አዜ፣ ያኒ ለተያራት ሲያሲየ ናሎም ለልብሎ ሀለው ህግያ፣ ምስል መሻክለ ዘንርእዮ ለሀሌና እኑ፣ ህቶም ሌሐዘዋኒ ሐርብ አው ሀደፍ ሌዐለ እግላኒ እግል መስለሐቶም ሌከድምኒ ሐርብ ዲበ ከምሰል አተው ቱ ለልትረኤ ለሀለ። ወእኑ ህቶም መዕረከቶም ወቀት ለአተው ደውለት መርከዝ ለናሸወ መርከዝ ደውለ አልአትዮብየ ዲብ ብዕድ አዳም ትገይስ ህሌት። ጅዝእ ምኖም ልብል እኑ እሊ ለኸጠጠዎ ቱ፣ እንደ ኸጠጠ ለበጽሐዮ ቱ። ጅዝእ ምኖም ልብል ላለ እሊ እብ ሱድፈት ለሐስለታ ወእኑ ለትግራይ ለወደዉ ወምስል ጸሐውናተ ሙሽክለት እታተ ዲብ እሊ ገበይ እኩይ እብ አምርሐተነ ህሌት። ላኪን ኩሎም ለለተፈቁ ዲቡ እሎም ሚቱ እኑ ምስል ሕኩመት ኢትዮጵያ፣ ሕኩመት አዲስ አበባ፣ ሕኩመት አብይ አሕመድ ለሀለ እግሎም ተፋሁማት ለዐለ እግሎም ለፍቲ ፍንጊሆም ለዐላ፣ ፍንጊ ክልኤቶም ለተክጢጥ ምስል ለከጠጠዉ፣ ከምሰል ይሀላኒ፣ ከምሰል ለፈግራት እለ ለርኤ። አዜ ኩሎም ለሙተዐልሚን ናሎም ምን ገብእ፣ ምስል አቢ አሕመድ ለመጽኦ ዲብ ሱልጠት፣ እሊ ኩሉ ለገብእ ለዐላ እስትዕዳዳት ለገብእ፣ ፈቅደዉ። ያኒ ለመርከዝ ናይ ኢትዮጵያ ህቶም ለመስሎም ዐለ እኑ ትግራይ በነ ፈግረት ምኑ። ላኪን አዜ ህቶም ክልኤቶም ከምሰል ፈግሩ ምኑ እለው፣ እዞም አበ ለሽዑር አንበተው። ልብል ለዘ መሐስል አይ ቅወት ፊ ዳክል እሊ መካን ግትም ለትሐዜ፣ አዜ ለኦሮሞ ብሸክል ሙባሽር አው ገይር ሙባሽር ቅወት ትመጽእ፣ ከምሰሊታት ድብሊታት ወዕዳ ለሐስል ለሀላ፣ እግል እሊ ሐርብ እሊ እግል ለስተምር፣ አው ዐለ አቀል ለመሳልሐ እግል ትርኤ። መተ ለመሳልሐ ይምክን እስትምራር ሐርብ ኢገብእ፣ ላኪን መስለሐታ እኑ ለአምሐራ አክተር ፈግሩ ምን ሸዋ፣ ወእኑ ለመርከዝ እሊ ናል፣ መርከዝ ደውለ ኢትዮጵየ እሊ ኩሉ ሰኒ ለሸቀ ህቶም ጸብጡ። ህቶም እብለ ውጅሀት እንደ ልርእዉ ለሐርብ ተስተምር ለሕሉል ኢለመጽኡኒ። ዳም ለሐርብ ሙምኪን ተስተምር ኢልቡን፣ ላኪን ዲብ ሲያሰት ጁመል ለሐል አብ ክልኤ ጀህት ተቀድር ትርእዩ። ሀል እኑ ሐርብ እግል ተስተምር ለሐዜ ወሐርብ ሐል ለመጽኢኒ ሐንተ ገብእ። ላኪን ዲብለ ተፍሲር ለዓም ወቅት ለንርእዮ አው ወቅት ለንከትቡ፣ እሊ ሐል የለቡኒ ለልበሀል ሸይ መጽኢ። ሐል የለቡ፣ ሰበት ሐል የለቡኒ ለሐርብ አስተመረት። ሐርብ እግል ተስተምር ሸቄ ለልበሀል። ላኪን ሰበት እሊ ለክዩጥ ዲብሊታት ሓላት ድበት ሕደት አቴ ትትለካበጥ። ላኪን ለነትየት ሐንተ ትገብእ። ለነትየት ሐንተ ለሰበብ እሊ ለለወጅድ እቡ ሚቱ ከምሰል እሊ ወድዕ ከምሰል ወቅት ለሐስል። እኑ እሊ ለመርከዝየት ደውለት ወቅት ለድበት ሕደት ትበገስ ወሕደት ትሓርብ፣ ወቅት ለሩእየት ትበደ ምነ፣ ወቅት ለመሳልሐ እንተ መስለሐት ደውለ እግል ትርኤ ወቅት ለኢትቀድርኒ፣ ወቅት ለሕሉል ሐዋሊሀ ለሀላ ለአሽያእ ምስለ ሕድ እግል ለሽቅየ ለቀድር፣ ለአሽያእ ለተፈቁ በ ለቀድሩ እግሉ እግል ተምጽእ ሐወ ኢቀድረትኒ፣ አው ምስሉ እግል ትትዓመል ሐወ ኢቀድረትኒ፣ አው ዲቡ እንደ ተንከበት፣ ዲቡ እንደ ጌሰት ምኑ ሕሉል እግል ተምጽእ ሐወ ኢቀድረትኒ፣ ዲብ እሊ መርሐለት ተንተሂ ማነቱ። አዜ ዲብለ ሱኣል ናላ ለገይሶ ምኑ፣ ትግራይ፣ ሀል ህቶም ቶም፣ ያኒ፣ እለ መርሐለት ለሐርብ ለምጸዋ፣ ወሀል ዲብሎማስየት፣ ያኒ፣ እግል ገበይ ዲብሎማስየት ወገበይ ሕሉል ምን ሐርቡ ይሒሰዮምኒ ወላ እኑ ካርጅየን ተደኹላት ሀለ ለልብል፣ ያኒ፣ ዲቡ ሱኣል መጽኤነ ምን ገብእ እሊ፣ ለትግራይ አዜ መዕረከት እግል ልእተው፣ ምስል ሕኩመት፣ ምስል ለወድዕ ለሀለ አዜ፣ አወለን ለዋቅዕ ለቤኮ ኽላፋት ለሀለ ፍንጌ አቢ አሕመድ ወፍንጌ ለሑለፋእ ናሉ፣ ሰዋን ካን ኤረትርየ ትግበእ አው ፋኖ ልግበእ፣ ዲብ እለ ሓለት እለ፣ አይ ጠረፍ ወሽወየ ሙምክን ተንዚም ናይ ትግራይ ምን ቡ ምን ገብእ፣ ወለ ውሕደት ሰፍ ዳክሊ አስክ አዜ ብዙሕ ለኢተንከፈዋኒ ወብዙሕ ለኢከሰአትኒ አስክ አዜ ለሀሌት ያ ትግራይ። እሊታት አሽያእ ለቀድር ለስተቅሉ ዐለ አሳስ እኑ ዲብ ሐርብ እንደ አታ ለነቲጀት ሐርብ ኩለ የምክን ግሳሉሒ ትመጽኢኒ፣ ላኪን ለወድዕየት ናል ተፋውድ ወተናዙላት ብዙሕ እግል ልጽናሕ እግል ልርከብ ምነ ጠረፍ ካልኣይ ከምሰለ መዕረከት አቴ ወሀደፉ ወደ። ላኪን ለሀለ አዜ ገሪብ ለሀለ ዲብለ መዕረከት እለ አዜ እኑ ለትግራይ አክተር ምን መስኡል ናሎም መንጠቀት ምን መዲነት ምን ምዱን አምሐራ ኢጸበጥናኒ። ሕኩመት መዲነት ቆቦ ጸብጠወ እንደ ልብል፣ ለትግራይ ሕነ ኢጸበጥናኒ ለልብል ሸይ ረድ ሀበው። መንዱቦም እግል ኢዛዐት ሶት አሜሪካ ቤለ፣ ሕነ መዲነት ዲብ እቅሊም አምሐራ ኢጸበጥናኒ። እሊ ለእክትላፍ ፍንጌለ መርሕ ጀውለት ካልኣይት ቀደምለ ለዐለት ሐርብ ወአዜ ለእክትላፍ ለልርኤ ሚ ቱ? በዲር እኑ ለመድን ለጸብጥዎ ለዐለው አሜሪካን ወድወል ገርብ ፍገሩ ምኑ እሊ ምድንኩም ኢኮኒ ልብሎም ዐለው። አዜ ህቶም ኢልትሃገው ይሀለውኒ። ፈአዜ ህቶም አነ ፊ ረአይ እኑ ትግራይ አወለን ለዋቅዕ ለዳክሊ ለሀለ ናይ ኢትዮጵየ ሸጀዐዮም፣ ወታንየን ለወድዕ አልካርጂ፣ الدول الخارجية፣ الدول الأوروبية ለተሐዝዮ ሌት መጣልብ ለጠሪቀት እበ ለገይሱ ለሀለው፣ ከምሰል ተፋሁማት ለቦም መስል፣ እኑ ዲብለ መዕረከት እላ፣ እንደ አተው አህዳፍ ህሌት ሙዐየነ፣ ግለ እግል ለሐቅቁ፣ አክተር ምነ ልትጃወዙኒ። ሰበት እሊ ልብል ለትግራይ እብ ክል ሰበብ፣ ያኒ፣ ሀላ ለማዕረከት ላቱ። ሐንቴ ለወضዕ ዳክል ኢትዮጵ፣ ወይምክን ለወضዕ ዳክል ኢትዮጵ እብለ ለርወ ህለው መሻክል ፍንጌ አብይ አሕመድ ወሑለፋኡ፣ ህቶም እንደ አተው ሓጅ ምን እሊ ወضዕ እግል ለስተፊዱ ሐቆ ኢቀድረውኒ አዜ፣ ሐቆሀ እንደ ገሰው ዲብ ሙፋወዳት ለረክቡ ሕሉል በሲጥ ቱ። አክተር፣ ያኒ፣ ለቅወት ናይ ሕኩመት አብይ አሕመድ፣ ያኒ፣ ወለመውቅፍ ሕኩመት አብይ አሕመድ እግል ኢሒዝ ቱ ምኖም። ታንየን፣ ያኒ፣ ለዋቅዕ እንሰር አዜ ለሀለ ዲብለ መንጠቀት፣ ዲብለ ሙፋወዳት ለገብእ ለዐለ ፍንጌ ትግራይ ወፍንጌ ኢትዮጵያ ልትበሀል ለዐለ፣ ሚ ለርኤነ እሊ እኑ ፊ አጥራፍ ህሌት ትትሃጌ። ለአብዋብ ለቢባን ለዲብሎማስየት ስገዶ እሱር ሀላኒ። ላኪን ፊ ጠረፍ፣ ለጠረፍ አልኤረትሪ ወጠረፍ ለአተ ዐለ መዕረከት፣ አዜ ዲብ እለ መዕረከት ለትግራይ ህቶም ግል ጠረፍ ግል ለሐይዱ አው ግል ልርሕቆ ምን ለዐለ መዕረከት። ወግሉ እግል ፋኑ እግል ልዝበጡ ለሑለፋኡ ለወድዎ ሐርብ አዜ ዲብ እሊ መርሐለት በርዱ እሊ ሰበብ ካልኣይ ቱ፣ ለእኑ ፊ ነሃየ ምስል ሕኩመት አብይ አሕመድ በኖም ወቀት ለልትፋወዱ ለሽሩጥ ለከርዉ አሕሰን ገብእ ምን እሊ ሽሩጥ አዜ ለሀለው ዲበ ሓለት። ላኪን ጠብዓን አዜ ወዲብለ ሰዋል አኪር ሙምክን ንመጽእ እኑ ማ ሐስል በዕድ ክደ፣ እለ መዕረከት አዜ ያኒ ጀውለት ሳልሳይት ተ ለልብል ጠረፍ ሀለ፣ ወጠረፍ ሀለ ልሰዕ ጀውለት ሳልሳይት እግል ኒበለ ኢንቀድር፣ ላኪን ሙናወሻት ቱ ፍንጌ ክልኤ ጠረፍ ለጀረ ሀለ ልበሀልመ ቀድር። ላኪን ለሐቂቀት ናለ አው الحاجة اللي ممكن يعني ኦሮን يعني አነ ፊ ረአዬ ሙምክን ለአቅወ ትብል እኑ ጀውለት ሳልሳይት ተአንብት ህሌት። الجولة الثالثة እለ ለተአንብት ለሀሌት ለዋቅዕ ናል እሊ ክልኤ ጠረፍ ፍንጌ አብይ አሕመድ ወፍንጌ ትግራይ ለሀላ፣ ለፉረስ እኑ እንደ ገሰው እግል ልትፋወዱ ዲብ አይ ወቀት ሙምክን ሐስል። ዲብ አይ ወቀት ለሐስል ለልብል ሚ ቱ እኑ ጠረፍ የቅበል بشروط الطرف الآخر። ላኪን ለዐስከርየን ለሐስል ዲብ አርድ፣ إذا كانت ፋኖ መሰለን፣ እሎም አምሐራ አዜ ለሓርቡ ለሀለው፣ ስለሊ፣ إذا كانت ትግራይ ለሀደፎም እኑ ቶም እሊ እትጃህ እንደ ዘብጠው ሐቆሃ እግል ልትፋወዱ ቀድሮ ምን ገብእ፣ بعد ذلك هم وحكومة أبي أحمد حيتفاوضوا على حل سياسي في داخل ለተርኪበት ለሀሌት ናይ ኢትዮጵያ፣ ላኪን ብሽሩጥ አቅወ፣ ለአኑ ለጠረፍ ካልኣይ ህቶም አዜ ለጠረፍ ምስል ድድ ሕኩመት አብይ አሕመድ ለሓርብ አዜ፣ ፋኖ ልግብኡ ቱ፣ ህቶም ልግብኡ ኢኮኒ። ወሐቆሃ ህቶም አይ ሙፋወዳት ፍንጌ ፋኖ፣ ፍንጌ ሕኩመት ኤረትርያ ምን ጃንብ ደዓም፣ ወፍንጌ ሕኩመት አብይ አሕመድ ህቶም ቀድሮ ዐጥልዎ፣ ለአኑ ለሽሩጥ ለመፋቲሕ ለሀሌት እግሎም አተ አሕሰን ትገብእ። አዜ እሊ ሙፋወዳት እግል ልንጀሕ እቡ ለኢቀድራኒ እኑ መናጥቅ ወልቃይት ዲብ እዴሆም ይሀላኒ። እሊ መናጥቅ ወልቃይት አቅበለዮም ምን ገብእ ወህቶም ሓሰሮም ምን ገብእ ለክሩት ለሀሌት ምን እለ እንደ ነዝዐወ እግል ሳልሖም ገብእ ህቶም ቀድሩ እብለ ክሩት ምን ሐዲስ ሽሩጦም ፈርዶ። ላኪን ፊ ሓጀ ዋሕደ ሙሂመ በርዱ እኑ፣ ድወል አልጅዋር አዜ ለዑዝለት ዲብ ሕኩመት ኤረትርያ ትወድዩ ለሀሌት፣ እሊ ኩሉ ሚ ለርኤ እኑ ለትግራይ ለክሩት ለተፋውድ ለትፋወዱ እቡ ምስል ሕኩመት ኢትዮጵያ ምን እለ ጀውለት ለነስእዎ ፉርሰት አክተር ምን ለክልኤ ጀውለት ለሐልፈ መስል። ወሕኩመት ኢትዮጵያ ዲብ እሊ ክልኤ ሽሩጥ፣ ዲብ እሊ ሽሩጥ እሊ ለመጽኦ ለሀለ አው ለሕዙዞም እሊ እግል ልትፋወዱ ሙሽክለት ክምሰል ለባኒ ለርኤ። ለአኑ ለሕኩመት እዘ ዲበ ትሳበተት ባኒ ለሀሌት እግል ኦሮሞ ደውለት ኦሮሞ ደውረት ሐዳስ ናይ ኢትዮጵያ አው ወጅህ ሐዲስ ናይ ኢትዮጵያ ለትበኒ ለህሌት፣ እሊ ክላፍ ናይ ሸማል ኢትዮጵያ እሊ ለሀላ መናጥቅ እሊ ትግራይ፣ አምሐራ፣ ኤረትርያ፣ ብዙሕ ኢለፈረሓኒ፣ ብዙሕ ሙሽክለት የለቡኒ፣ ብዙሕ ሙሽክለት ለሰብብ ክለ ኢኮኒ። ሰበት እሊ እብ ራሐት ዲብ ሙፋወዳት ትቀድር ተአቴ። ለጠረፍ ሙፋወዳት ራሐት ለኢቀድር ለአቴ ህቱ ጠረፍ አለምሐራ ቱ። ወጠረፍ አለምሐራ ሓልየን ህቱ ምስል ሕኩመት አብይ አሕመድ ለሀለ እግሉ ተፋሁማት ሰበት ይሀላኒ፣ ለዋቅዕ ለጠረቤዘት እንደ ቀየረት ዲብ ሳልሕ ትግራይ ለትመጽእ ትመስል ምን ልምፈውዳት። ሐርመ በርዱ ተደኹላት አልአምሪክየ ህሌት፣ ወአምሪካን እለ መንጠቀት እለ አዜ፣ ክምሰል ልትርኤ ለሀለ ዲብ አፍሪቅየ ልትሐረኮ ለሀለው፣ ምስል ሶማል ለወደወ ተሐሩካት፣ እግል ሲን እግል ለሓስሩ ለወድዎ ለሀለው አሽያእ ብዙሕ ሀላ። ምን ድምኑ በርዱ እሊ ሙሽከለትና ዩክሬን ሩስየ ለሀሌት፣ አዜ ዲብ እሊ ተሐሩካት ዲብ አፍሪቅየ ለወድዎ ሀለው፣ ዲብ ሶማል ቃዕደ ዐስከርየ ናሎም በልሰው፣ ዲብ ሙሳዐዳት ዲብ ድወል አፍሪቅየ ከቲር ለህይብ ለሀላ፣ ለሙናፈሰት እቶም መንጠቀት ስኒን ደቦም ለሐድገወ ለዐለው፣ አቅበለዋ ለው አዜ ወለሙናፈሰት ዲብ አፍሪቅያ አዜ እንዳ፣ ያኒ ዲብ መርሐለት ሐዳስ አትት፣ መርሐለት መዋጅሀት ለሰምዋ። في بعض المناطق يمكن حتى مواجهات عسكرية ما በጽሕ፣ ላኪን መዋጅሀት ዐስከርየ ብልወካል አኑ ኩሉ ጠረፍ ጠረፍ እንደ ደዐመ ቀድር ሸቄ ضد እሊ። አዜ ወቀት ለሩስያ ወሲን ዲብ እሊ መናጥቅ ማሊ፣ ቻድ፣ እሊ ቡርኪና ፋሶ፣ ኒጀር፣ ቀት ለልትዋጀዱ ብቅወ ዐስከርየ አፍሪቅየ ልውስጣ፣ አምሪካ ድወል ሳሕል اللي هي موجودة في من غينيا، غانا، ساحل العاج، بنين، توغو، እሊ ኩሉ ድወል አዜ እግል ሳልሐ ጸብጠቶ። እግል እሊ ድወል እሊ በሐር የለቡን እሊ ድወል እሊ ሩስየ ወሲን ለሀሌት ቱ፣ ምን እንሰር ምን በሐር እግል ለሓስሮም። ሰበት እሊ፣ እለመ ኤረትርየ ዲብ እሊ መሻክል እለ መርሐለት እለ ግትእቴ፣ ያኒ አው ለመዋጅሀት ፍንጌሆም፣ እለ መርሐለት አትየት ሰበት ሀሌት፣ في أي مرحلة ለሙሳዐዳት አልገርብየ እግል ትግራይ ለልትሀየብ በዝሕ። እግል ልውሐድመ ቀድር፣ ላኪን አስክ አዜ ምግል ልውዴ ቀድር ልርእዎ ለኡመረት ልትረዓዲ፣ አው ሐተ ድወል አቅሊምየ። አወል ማ መጽእ አዜ በዲር ሰነት ደዓም ለወደየ መዕረከት ለአታበ፣ ወአዜ ለአታበ ለጠሪቀት ተክተልፍ። ለጠሪቀት ለተክተልፍ እበ እኑ ሕኩመት አቢ አሕመድ አዜ እንደ ገሴት ብሽ ምስል ሽሩጥ ኡኽረ እግል ትትፋወት ሙምክን አክተር ቅቡል ምን ለበዲር ለዐለዮቱ። ወምስል አምሪካን እግል ትትዓመል ከዛሊክ። ሰበት እሊ ለተዳኹላት አልገርብየ ለዕቀብቱ አስክ ለመዕረከት አየ ትበጽሕ ለርኤ። ወሹክረን። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምነ ዲብ ሱዳን ልጁእ ለጠልበው አንፋር ዴሽ ሐፊዝ ሰላም አቶብያ ለዐለው ተጋሩ እስክ እላ፣ 247 ነፈር ክም ከበተት ሱዳን ትሪቢዩን ሐበረት። ሰብ ስልጠት ሽኡን ላጅኢን ናይላ እት ውላየት ገዳርፍ ዲብ መዐስከር ላጅኢን እም ጉርጉር ለህለው ክማ ሐበረው፣ 649 ጤልበት ልጁእ ዴሽ ሐፊዝ ሰላም አቶብያ ለዐለው ተጋሩ ቅድየቶም ልትበሐስ ክም ሀላ ወእስክ እላ ባካት ሰር ናዮም ከብተ ራክባም ክም ህለው ሐበረት። ሕኩመት ሱዳን እግለ ጤልበት ልጁእ ምን ክፍለት ወርሕ ማዮ ናይ እለ ሰነት ጎና እንደ አንበተት፣ እግለ ጤልበት ልጁእ ተጋሩ ሸርቅ ሱዳን ውላየት አልገዳርፍ ለሀላ መዐስከር ላጅኢን እብ ጉርጉር ታገዞም ክም ዐለት ልትአመር። አስክ ዐዶም እቅባለት አብያም ለዐለው ዴሽ ሐፊዝ ሰላም አቶብያ ላቶም ተጋሩ፣ ሱዳን ልጁእ ስያሲ ጣልባም ክም ዐለው፣ ውቅልት መፎድየት ላጅኢን መነዘመት ምጅልስ ቅራን እተ ሐልፈ ወርሕ አብሪል ሕብርት ዐለት። ለፍንገ ሱዳን ወጅኑብ ሱዳን ዴሽ ሐፊዝ ሰላም እንደ ገብአ፣ እተ ለልትብእስ መናጥቅ ዕስኩር ለዐላ 4000 ዴሽ ሐፊዝ ሰላም አቶብያ፣ ሐቆለ ፍንገ አቶብያ ወሱዳን ለቀንጸት ቅድየት አልፈሸቃ ወዓመት ሖደ ኒል እኪት ለህሌት ዕላቀት ክልኢተን ድወል፣ አቶብያ ዴሻ እብ ዴሽ ሐፊዝ ሰላም ናይ ዐለም እግል ልትበደል ሐቆለ ጠልበት፣ እት ዴሽ ሐፊዝ ሰላም አቶብያ ለዐለው ተጋሩ፣ አስክ አቶብያ ኢነአቀብል ብህላም ክም ዐለው ልትአመር። ውዛረት ድፋዕ ኢትዮጵያ፣ ለእስክ ኢትዮጵያ ኢነአቀብል ለቤለው ተጋሩ አረይ ደዓያት ስያሰት ቅዋት ትግራይ ገብአው እንዴ ትቤ ሻርሐት ዐለት። ምን ወሬሕ የናይር እስክ ወሬሕ ዩልዮ ናይ እለ ሰነት 2022፣ እብ ሰፍረ ወመጃዐት 730 እግሩዝ ሶማልዪን ክምሰል ሞተው ዩኒሴፍ ሐበረት። እት መራክዝ ወመራዐየት ናይለ ደውለት ለህለው እግሩዝ ሓለቶም ምን አምዕል እት አምዕል እንዴ ትሰደድ መጽእ ክም ህሌት ምን መራክዝ ወአካን መራዐየት በረ ለህለው እግሩዝ ህዬ ካፍየት ሐብሬ ሰበት ኢትረከበት ምኖም፣ እሊ ህዱግ ለሀለ ዕልብ እግል ልወስክ ክም ቀድር መነዘመት ዩኒሴፍ ሕዝርት ህሌት። እብ ሰበብ ኢረኪብ ሙነት ወሕዳን ቅዛእ አላፍ እግሩዝ ሶማል አረይ ለትፈናተ አምራድ ክም ገብኦ እንዴ አትፋቀደት ለመአሰሰት መነዘመት ምጅልስ ቅራን፣ እትሎም ለሐልፈው ሑዳም አውርሐት ሌጣ 13,000 ነፈር እብ ሐሊቦ ክም ሐመው፣ ወለበዝሐው 78 ምን ምእት ለእብ ሕማም እንክኒፎ ጽቡጣም ለህለው፣ ምን 5 ሰነት ወተሐት ለአማሮም አግሩዝ ክምቶም ተአመረ። ምን ሰነት 2010 እስክ ሰነት 2012፣ ርቡዕ ሚልዮን ለገብኦ ሶማልይን እብ መጃዐት ክም ሞተው፣ ወእሊ እት ቀበት እለን ለሐልፈየ 40 ሰነት ለትኬለመ ክምቱ ልትሀደግ ለሀለ ጀፋፍ፣ ሰበብ ሕዳን ሙነት ወመጃዐት እግል ልግበእ ክም ቀድር ልትቀየም። ዲብ ኢትዮጵያ፣ ኬንያ ወሶማል ዝያድ 1.7 ሚልዮን አግሩዝ እብ ኢረኪብ ቅዛእ ወሕዳን ሙነት ድምዓም ሰበት ህለው፣ ሰዳይት ክም ለአትሐዝዮም መነዘመት ዩኒሴፍ እንዴ ተሐብር ጸንሐት ተ። እትለን ሰለስ ደውለት ዲብ አወላይ ርቡዕ ናይ እለ ሰነት 2022 ትትርኤ ለህሌት ምሽክለት እንሳንየት ምስል ናይ ሰነት 2021 ዶል ትትመጣወር ብዙሕ ዛይደት ክም ህሌት እንዴ አሸረት ለመነዘመት፣ እግላ እብ ኢረኪብ ቅዛእ ወሕዳን ሙነት ልትጀረሶ ለህለው አግሩዝ ለትገብእ ሰዳይት እትሎም ከም ሸህር እብ ዝያድ 30 ምን ምእት ዛይደት ክም ህሌት ትትቀየም። ዓመተን፣ ዲብ መንጠቀት ቀር አፍሪቅያ እትለን ሐምስ ሰነት ካፍየት ዝላም እግል ተህሌ ክም ኢኮንመ ልትጌመም። ምስል ወራር ሩስያ እት ረአስ ኡክራንያ እንዴ ትሰደድ መጽእ ለህሌት መናበረት እት ዐለም፣ ምስል ቀሎት በዳይዕ ወኢረኪብ እክል ዲብ ቀር አፍሪቅያ ትትርኤ ለህሌት መጃዐት ዝያድ ለገብአ ልግበእ እግል ትትኬለም ክም ቀድር፣ መነዘመት አሰሐት ለዐለምየ እንዴ አሸረት፣ አስክ እላ ዲብ ድወል እለ መንጠቀት፣ ኢትዮጵያ፣ ጅቡቲ፣ ኬንያ፣ ሱዳን፣ ጅኑብ ሱዳን፣ ሶማል ወኡጋንዳ ሌጠ፣ ዝያድ 80 ሚልዮን ነሰመት ብቆት ሻበቶም ክም ህሌት ትትሸረሕ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።